ຈະເລີນພອນຕອນເຊົ້າໆຄືເກົ່າເນາະ. ມື້ນີ້ກະເປັນມື້ວັນທີ 1 ແລ້ວເນາະໂຍມເນາະ. ມື້ນີ້ເປັນວັນທີ່ຫວຍອອກ ກະຢ່າພາກັນຫຼິ້ນຫວຍຫຼາຍເດີໂຍມເອີຍ. ອະບາຍະມຸກເດ້ນັ້ນ ມັນສ່ວນມາກການພະນັນນີ້ ມັນບໍ່ດີດອກ ເຮັດໃຫ້ເຈົ້າຂອງເສື່ອມຊື່ໆ. ທຳມາຫາກິນທາງອື່ນດີກວ່າເນາະ. ຫຼາຍຄົນຫຼາຍທ່ານເພິ່ນກໍມັກຊື້ ກໍຊື້ຢູ່ ຊື້ກໍຊື້ພໍປະມານເດີ ຊື້ເພື່ອຄວາມສະໜຸກສະໜານໄປ ຄາຍຄຽດໄປ ຢ່າຊື້ເປັນຈິງເປັນຈັງ. ການຫຼິ້ນການພະນັນບໍ່ເຮັດໃຫ້ຜູ້ໃດລວຍດອກ. ພວກຫຼິ້ນການພະນັນອອນລາຍຄືກັນ ຢ່າໄປຫຼິ້ນເດີ. ເປັນປະເພດສະລັອດສະແລັດ ພວກເສືອມັງກອນ ພວກອີ່ຫຍັງຕ່າງໆໝູ່ນັ້ນລະ ເພາະວ່າມັນບໍ່ຊະນະເຂົາໄດ້ດອກ. ໄປຫຼິ້ນກັບເຂົາຫຼິ້ນຢູ່ພຸ້ນ ເຈົ້າຂອງຫຼິ້ນຢູ່ພີ້ເນາະ ເຂົາຊິລັອກໃຫ້ເຈົ້າຖືກກໍໄດ້ ລັອກໃຫ້ເຈົ້າຜິດກໍໄດ້. ບໍ່ມີຄົນຊະນະດອກ. ບາງຄົນກໍວ່າ ໄດ້ຄ່າຂະໜົມມື້ລະ 5 ບາດ 10 ບາດ. ເຂົາລໍ້ເຈົ້າເນາະ ເຂົາລໍ້ເຈົ້າ ເຂົາລໍ້ເຈົ້າຊື່ໆດອກ. ເວົ້າແລ້ວກໍບໍ່ແມ່ນຫຼວງພໍ່ບໍ່ເຄີຍຫຼິ້ນນະ ຫຼວງພໍ່ກໍເຄີຍລອງເບິ່ງຄືກັນ ຕັ້ງແຕ່ສະໄໝໂດນແລ້ວລະ ເປັນ ຫ້ວຍ 10 ປີທີ່ຜ່ານມາພຸ້ນລະມັ້ງ 9 ປີ 10 ປີທີ່ຜ່ານມາ ກໍລອງເບິ່ງ ລອງເບິ່ງ ກໍທີແລກກໍຄືວ່ານະ ຄືໄດ້ ເຂົາຄືຊິໃຫ້ເຮົາໄດ້ນີ້ລະ ຫຼິ້ນໄປຫຼິ້ນມານີ້ ຫ້ວຍ ແທງ 10 ຕານີ້ບໍ່ຖືກຈັກຕາ. ເອົາ ລອງເບິ່ງຊັ້ນແຫຼ້ວ ທີແລກຊົງຄືແທ້ເດ້ ຕາເວັ້ນຕາໄດ້ຕາ ໂອ້ ຄືຄັກ ບັດສຸດທ້າຍ ເຂົາເອົາໄປເບິດນັ້ນລະ ຢ່າໄປ ກະຊັ້ນເຂົາຊິມີເງິນເປັນພັນລ້ານຕິເນາະ ພວກເຈົ້າມືເນາະ ພວກເຈົ້າມືແທງບາຄາຣາ ພວກເຈົ້າມືແທງສະລັອດ ເສືອມັງກອນໝູ່ນີ້ ເຂົາຊິມີເງິນເປັນພັນລ້ານຕິ ເຂົາຊິເອົາມາແຕ່ໃສ? ຄັນເຂົາຂາດທຶນ ເຂົາບໍ່ເຮັດຂຶ້ນມາດອກ. ຢ່າຊິໄປຄິດວ່າ ເຂົາເອົາຈາກຄົນອື່ນຊິມາໃຫ້ເຮົາ ມັນບໍ່ມີ. ເຂົາເອົາໝົດສູ່ຄົນນັ້ນລະໂຍມ ເຂົາເອົາເບິດສູ່ຄົນເລີຍ ເຂົາບໍ່ຈົ່ງໄວ້ດອກ. ເອົາແມ້ແຕ່ຮອດບາດໜຶ່ງສະລຶງໜຶ່ງ ເຂົາເອົາໄປຄືນໝົດນັ້ນລະ. ນີ້ ຫວຍນີ້ພາຈົນເດ້ ຫາຍະນະເດ້ຫວຍ. ຢ່າໄປຫຼິ້ນເດີ ຫວຍກໍໄດ້ ຫຼາຍຄົນກໍຊິຫຼິ້ນ ຫຼິ້ນກໍຫຼິ້ນ 5 ບາດ 10 ບາດໄປ ພໍຄາຍຄຽດ ພໍສະໜຸກສະໜານ ກໍສ່ຳນັ້ນ ຢ່າໄປຫວັງລວຍນຳມັນເດີ. ນີ້ກໍໃກ້ຊິສິ້ນປີອີກແລ້ວ ຊີວິດເຮົາກໍລວດເລັວ ເລັວ ແຕ່ລະປີລະປີນີ້ ແປັບດຽວກໍເຖິງປີ ແປັບດຽວກໍເຖິງປີແລ້ວເດ້ໂຍມ. ຊີວິດນີ້ມັນເປັນອີ່ຫຍັງທີ່ເລັວມາກ. ສະໄໝແຕ່ຫຼວງພໍ່ເປັນເດັກນ້ອຍ ຄືມັນຊ້າເດ້ ແຕ່ລະປີລະປີນີ້ຄືຊ້າ ຊ້າ. ແຕ່ບັດພໍດຽວນີ້ເນາະ ອັນໃດມັນກໍເລັວ ອັນໃດມັນກໍເລັວ ມັນເລີຍເຮັດໃຫ້ເວລານີ້ ແນມເບິ່ງຄືເລັວ ຈິງໆ ເວລາມັນກໍມີ 24 ຊົ່ວໂມງທໍ່ເກົ່ານັ້ນລະ ແຕ່ຄວາມເລັ່ງດ່ວນມັນບໍ່ຄືເກົ່າ. ສະໄໝແຕ່ກີ້ນີ້ ຄວາມເລັ່ງດ່ວນມັນຊິໜ້ອຍ. ສະໄໝແຕ່ກີ້ນີ້ ພໍ່ແມ່ເຮົາໄປໄຮ່ໄປນາກໍຍ່າງໄປເນາະ ຊຸມື້ນີ້ຂີ່ລົດປັບ. ກ່ຽວເຂົ້າຄືກັນ ສະໄໝແຕ່ກີ້ນີ້ ກວ່າຊິກ່ຽວແລ້ວ ກວ່າຊິຕີ ກວ່າຊິຂຶ້ນລານນີ້ ຊຸມື້ນີ້ ປັບມາກໍກ່ຽວ ລົດກ່ຽວໂລດ ມາຕາກຂຶ້ນເລົ້າຂຶ້ນລານ ມັນເລັວ. ຊຸມື້ນີ້ທຸກຢ່າງມັນເລັວ ມັນເລີຍແນມເບິ່ງອີ່ຫຍັງກໍຄືເລັວໄປເບິດ. ສະໄໝແຕ່ກີ້ແຕ່ກ່ອນນີ້ ທຳມາຫາກິນຊິ ກົ່ນປູກິນກໍໄດ້ ຊຸມື້ນີ້ບໍ່ມີ ຫາຍາກ. ປູກໍຊື້ເອົາໂຕລະ 2 ບາດ 3 ບາດ 5 ບາດໄປເລີຍ ຊຸມື້ນີ້ບໍ່ແມ່ນທຳມະດາເດ້. ມັນບໍ່ຄືແຕ່ເກົ່າ ສະໄໝແຕ່ເກົ່າເຮົານີ້ ໂອ້ຍ ພໍ່ແມ່ກໍຈັ່ງນັ້ນ ພາຢູ່ ຄືສະບາຍໃຈເນາະ ອາດຊິບໍ່ມີເງິນນະ ລາຍໄດ້ແຕ່ລະເດືອນນີ້ 1,000 ກໍບໍ່ມີເດ້ ລາງເດືອນນີ້ບໍ່ມີລາຍໄດ້ເລີຍ ແຕ່ເພິ່ນກໍຢູ່ໄດ້. ຊຸມື້ລາຍໄດ້ເດືອນລະ 30,000 50,000 ຢູ່ບໍ່ໄດ້ ມັນກໍແປກນະ. ແຕ່ວ່າເຮົາຊິກັບໄປໃຊ້ຊີວິດແບບເກົ່າກໍຄົງຊິເປັນໄປບໍ່ໄດ້ແລ້ວລະ. ມັນກ້າວຂ້າມຈຸດນັ້ນມາແລ້ວ ໃນເມື່ອມັນກ້າວຂ້າມຈຸດນັ້ນມາແລ້ວ ມາຢູ່ຈຸດນີ້ ເຮົາກໍຕ້ອງຍອມຮັບວ່າ ເຮົາຊິໄປໂຫຍຫາອະດີດວ່າ ໂອ້ຍ ຢາກເປັນຈັ່ງຊັ້ນເດ້ ມັນກໍໂຫຍຫາໄດ້ແຄ່ນັ້ນລະ ແຕ່ມັນຊິກັບຄືນໄປບໍ່ໄດ້ດອກ ມັນເຮັດຈັ່ງຊັ້ນບໍ່ໄດ້ແລ້ວ. ໃນເມື່ອມັນປ່ຽນໄປໄດ້ຈັ່ງຊັ້ນ ມັນປ່ຽນມາໄດ້ຈັ່ງຊັ້ນ ເຮົາຕ້ອງປັບໂຕເຂົ້າ ກັບສະພາບແວດລ້ອມທີ່ເປັນຢູ່ ນະ ປັດຈຸບັນນີ້ ໃຫ້ຢູ່ກັບປັດຈຸບັນ. ມັນອາດຊິຍາກແດ່ ແຕ່ວ່າເຮົາກະສ້າງກຳລັງໃຈໃຫ້ເຈົ້າຂອງ ຢູ່ໄປ ເຮັດໄປ. ຫຼາຍຄົນຜູ້ເຖົ້າຜູ້ແກ່ກະຄິດເຖິງແຕ່ອະດີດຍ້ອນຫຼັງ ໂອ້ຍ ຈົ່ມກັນ. ໃນເມື່ອມັນມາເຖິງຈຸດນີ້ກະບໍ່ຕ້ອງຈົ່ມເນາະ ສູ້ ກະໄປຕາມວິຖີຂອງມັນນັ້ນລະ. ການສູ້ຊີວິດກະຄືສ້າງແຮງບັນດານໃຈໃຫ້ເຈົ້າຂອງ. ແຮງບັນດານໃຈມັນບໍ່ໄດ້ຕົກມາຈາກຟາກຟ້າເດ້ໂຍມ, ມັນກະເກີດມາຈາກໃຈເຈົ້າຂອງນີ້ລະ. ທຸກຢ່າງກ່ອນຊິສ້າງແຮງບັນດານໃຈນີ້ກະຫຍິບອອກໄປເທື່ອລະກ້າວ ລະກ້າວ ລະກ້າວ. ແຮງບັນດານໃຈນີ້ບໍ່ສາມາດທີ່ຊິສ້າງເປັນກ້ອນບັກໃຫຍ່ມາບຶບໄດ້ເດ້. ຄ່ອຍຂະຫຍັບໄປເທື່ອລະໜ້ອຍ ລະໜ້ອຍ ລະໜ້ອຍ, ສ້າງແຮງບັນດານໃຈທີລະໜ້ອຍ. ຖ້າເຮົາສ້າງແຮງບັນດານໃຈບັກຢ່າງໃຫຍ່ແລ້ວ ໂອ້ຍ ກູຊິເຮັດອັນນັ້ນໃຫ້ໃຫຍ່ຍິ່ງໃຫຍ່ນີ້ ບໍ່ໄດ້ເຮັດ ບໍ່ໄດ້ເຮັດເລີຍລະ. ເພາະວ່າກວ່າຊິໄດ້ສ້າງແຮງບັນດານໃຈທີ່ຍິ່ງໃຫຍ່ນີ້ ຫຼາຍຄົນວາງແຜນງານ ໂອ້ ກູຊິທຳກິດຈະການນັ້ນ ຕິດແລ້ວ ຕິດຂັດຫຍັງ? ຕິດຂັດເລື່ອງເງິນ. ພໍຕິດຂັດເລື່ອງເງິນປັບ ກູຊິຫາເງິນແຕ່ໃສ? ກໍໄປກູ້. ພໍກູ້ ຄັນມັນຜິດ ມັນກໍລົ້ມລະລາຍເລີຍເດ້ ມັນກໍເສຍ. ຖ້າຂະຫຍັບໄປທີລະກ້າວ ໃຊ້ເງິນທີ່ມີນີ້ຂະຫຍັບໄປທີລະນິດ ລະນິດ ລະນິດ ລະນິດນີ້ ພອກພູນຂຶ້ນ ຄືຈອມປວກ ມັນກໍຄາບທີລະໜ້ອຍ ລະໜ້ອຍ ລະໄປແຕະ ເອົາໄປເອົາມາກໍໄດ້ເປັນຈອມປວກໃຫຍ່. ຢ່າສະໄປເຮັດວິມານໃຫ້ມັນຫຼູຫຼອກ ເຮັດໄປບໍ່ໄດ້. ອັນນັ້ນຜິດ ການສ້າງແຮງບັນດານໃຈຈັ່ງຊັ້ນຜິດ. ເນຍ ຄັນເຮົາລົບ ເຮົາໄດ້ເທື່ອລະໜ້ອຍໆເນຍ ເຮົາເຮັດໄປເທື່ອລະໜ້ອຍເນຍ ແມ່ນເຮົາລົ້ມ ເຮົາກໍສາມາດທີ່ຊິກໍ່ຂຶ້ນໃໝ່ໄດ້. ແຕ່ວ່າຄັນເຮົາເຮັດບັກໃຫຍ່ແລ້ວນີ້ ຄັນລົ້ມລົງມານີ້ ບໍ່ມີປັນຍາກໍ່ເລີຍ. ມັນມີແຕ່ຊິເຈັບໂຕໄປໜ້າ ມັນລຸກບໍ່ຂຶ້ນ. ຄັນນ້ອຍໆນີ້ ເຮົາລົ້ມ ເຮົາກໍລຸກຂຶ້ນທັນທີເດ້ ເຮົາລຸກຂຶ້ນໄດ້ນຳ. ແຕ່ວ່າຄັນໃຫຍ່ໆມານີ້ ເຈັບປວດ ດີບໍ່ດີລາງຄົນອາດຊິຕະຫຼອດຊີວິດເຮັດຫຍັງຄືນມາບໍ່ໄດ້ເລີຍ. ນີ້ເຄີຍເຫັນແລ້ວ ເຄີຍເຫັນຫຼາຍໆຄົນແລ້ວ. ລາງເທື່ອກໍນ້ອຍໃຈ ຂ້າຕົວຕາຍກໍມີ ຊຶ່ງມັນເປັນເລື່ອງທີ່ຜິດ. ການລົ້ມແລ້ວນີ້ ໃຫ້ມັນລຸກໄດ້ ຢ່າລົ້ມແບບລຸກບໍ່ໄດ້ ລົ້ມແບບລຸກບໍ່ຂຶ້ນ ມັນກໍບໍ່ໄຫວ. ບັນຫາທຸກຢ່າງມັນກໍແກ້ໄຂໄດ້ເບິດລະໂຍມ. ບໍ່ເຄີຍມີບັນຫາຫຍັງຊິຢູ່ນຳເຮົາຕະຫຼອດໄປດອກ. ຊີວິດເຮົານີ້ ມັນຊິມີສຸກ ມີທຸກ ມີບັນຫາ ບໍ່ມີບັນຫາ ມັນຊິໝູນວຽນປ່ຽນໄປກັນຢູ່ຈັ່ງຊີ້ລະ. ຄັນຄິດວ່າຊິໃຫ້ມັນມີແຕ່ຄວາມສຸກຕະຫຼອດຊີວິດ ມັນເປັນໄປບໍ່ໄດ້ດອກ. ຄືເຮົາຫັນໃຈເຂົ້າ ຊິໃຫ້ເຮົາຫັນໃຈເຂົ້າໄປ ຫັນໃຈເຂົ້າມີປະໂຫຍດບໍ່? ມີ. ມັນຊິເຮັດໃຫ້ປອດເຮົາໄດ້ຮັບອອກຊີເຈນ. ການຫາຍໃຈເຂົ້ານີ້ ການຄາຍອອກ ຄືຊິເອົາອອກຊີເຈນ ເອີຍ ເອົາຄາບອນໄດອອກມາ ມັນຊິປ່ຽນກັນ. ແລ້ວບັດນີ້ການຫາຍໃຈເຂົ້າ ມັນມີປະໂຫຍດບໍ່? ມີແຫຼະ ແຕ່ວ່າຫາຍໃຈເຂົ້າໄວ້ເທື່ອໜຶ່ງ ໂດຍທີ່ບໍ່ຫາຍໃຈອອກເລີຍ ມັນກໍຕາຍເດ້ ມັນກໍເປັນໄປບໍ່ໄດ້. ອັນນີ້ຄືກັນແຫຼະ ຄົນເຮົາ ມັນກໍຕ້ອງມີສຸກ ມັນກໍຕ້ອງມີທຸກ ມັນກໍຕ້ອງມີໝູນວຽນປ່ຽນໄປ ເກີດຂຶ້ນຕັ້ງຢູ່ດັບໄປ ເກີດຂຶ້ນຕັ້ງຢູ່ດັບໄປ. ຄິດໃຫ້ມັນເປັນອະນິດຈັງ. ອະນິດຈັງຄືຂອງໄມ່ທ່ຽງ ອະນັດຕາຄືໄມ່ມີຕົວຕົນ. ໃຫ້ມັນຢູ່ໃນອະນິດຈັງ ເປັນຂອງບໍ່ທ່ຽງ. ທຸກຢ່າງໄມ່ທ່ຽງ ຄວາມສຸກກໍໄມ່ທ່ຽງ ຄວາມທຸກກໍໄມ່ທ່ຽງ. ອັນນີ້ຄືກັນ ຖ້າເຮົາລົ້ມລົງໄປກໍຖືວ່າ ມັນບໍ່ທ່ຽງ ມັນກໍລຸກຂຶ້ນໄດ້ ສູ້ຕໍ່ໄປ. ແຕ່ຖ້າເປັນໜັກໆນະ ຖ້າລົງທຶນໜັກໆ ສູງໆນະ ລົງທຶນທີ່ຍິ່ງໃຫຍ່ ຄັນລົ້ມມາແລ້ວມັນເຈັບແຮງເດ້. ນັ້ນລະ ຄ່ອຍກ້າວທີລະກ້າວ ລະກ້າວ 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 ມັນຈັ່ງຄ່ອຍຊິເຮັດໃຫ້ຊີວິດເຮົານີ້ບໍ່ເຈັບປວດແຮງ. ເຖິງວ່າມັນຊິເປັນການເຈັບປວດ ມັນກໍໜ້ອຍ ມັນກໍຊິເຮັດໃຫ້ເຮົາຟື້ນຕົວໄດ້ເລັວ. ອັນນີ້ ແລ້ວກໍຄິດບວກໃນໃຈເຈົ້າຂອງຕະຫຼອດ. ຖ້າຍາມລົ້ມລົງໄປ ເຮົາກໍຄິດບວກ ມັນກໍເປັນທຳມະດາ ລຸກຂຶ້ນສູ້ໃໝ່. ບໍ່ມີຜູ້ໃດບໍ່ເຄີຍລົ້ມດອກ ກໍຄືເດັກນ້ອຍຫັດຍ່າງລະ ບໍ່ມີຜູ້ໃດບໍ່ເຄີຍຍ່າງໄດ້ເລີຍທັນທີດອກ. ທຸລະກິດຄືກັນ ເຮັດຫຍັງຄືກັນ ຄອບຄົວ ສ້າງຄອບຄົວເຮົາຄືກັນ ມັນບໍ່ມີຄົນໃດທີ່ຊິໄປລອດຕັ້ງແຕ່ຄັ້ງແລກດອກ. ບໍ່ວ່າແຕ່ໃຜດອກ ບໍ່ມີເລີຍລະ ຄິດວ່ານະ. ຂະໜາດພໍ່ແມ່ໃຫ້ມາແທ້ໆ ບາງເທື່ອກໍລົ້ມຄືກັນ ລົ້ມແລ້ວກໍລຸກຂຶ້ນສູ້ໃໝ່. ນັ້ນລະ ກໍຄືຫຼວງພໍ່ວ່າລະ ທຸກຢ່າງມັນກໍຊິຕ້ອງມີຂຶ້ນ ຄືລໍ້ເກວີຍນນະ ຂຶ້ນສູງແລ້ວມັນກໍຊິລົງຕ່ຳ. ໃນເມື່ອລົງຕ່ຳແລ້ວກໍປັບຕົວໃຫ້ຂຶ້ນສູງໃຫ້ໄດ້ ມັນກໍຊິວົນໄປຈັ່ງຊີ້ ມັນເປັນທຳມະດາເລີຍລະ ມັນເປັນສັດຈະທຳເລີຍນະ. ບໍ່ມີຄົນໃດຊິພຸ່ງໄປຕະຫຼອດດອກ ແມ່ນເຈົ້າສັວໃຫຍ່ໆກໍຊ່າງ ເຂົາຂຶ້ນໄປສູງບໍ່ໄດ້ ດຽວເຂົາກໍວົນລົງມາຄືເກົ່າ. ມັນຕ້ອງລົງ ມັນບໍ່ລົງມື້ໜຶ່ງ ມັນກໍຊິລົງມື້ໜຶ່ງ. ມັນບໍ່ມີຫຍັງຈີລັງຢັ້ງຢືນຕະຫຼອດໄປດອກ. ກະຊັ້ນ ສົມເດັດວໍລະມັນລູກຫຼານເພິ່ນກໍຍັງຊິເຫຼືອຢູ່ຮອດຊຸມື້ຊັ້ນຕົວະ. ຊຸມື້ນີ້ຄົນສ້າງປີລາມິດ ມັນກໍຊິຕ້ອງເຫຼືອຮອດຊຸມື້ຕົວະ ລູກຫຼານເຂົາກໍຊິເຝົ້າປີລາມິດຢູ່ຫັ້ນຕົວະ. ມັນລົ້ມຫາຍຕາຍຈາກໄປໃສຊັ້ນ? ອະພິມະຫາອະລັງການບໍ່ຄັນ? ມັນກໍຊິສະຫຼາຍໄປເອງຕາມທຳມະຊາດ. ຈັ່ງສະຖູບເຈດີຕ່າງໆ ຈັ່ງເຂົາພະນົມລຸງຈັ່ງຊີ້ ລູກຫຼານເຂົາຄືບໍ່ຢູ່ເຝົ້າຢູ່ຫັ້ນ? ມັນລົ້ມຫາຍຕາຍຈາກໄປໃສເບິດ? ນັ້ນລະຄືຂອງບໍ່ທ່ຽງ. ມັນບໍ່ມີຜູ້ໃດຊິຢູ່ກັບຊັບສົມບັດເຈົ້າຂອງໄດ້ຕະຫຼອດໄປດອກ. ມັນກໍຕ້ອງລົ້ມຫາຍຕາຍຈາກເປັນທຳມະດາ. ແຕ່ວ່າກໍໃຫ້ຮູ້ຊື່ໆ ແຕ່ວ່າກໍພັດທະນາເຈົ້າຂອງໄປເລື້ອຍນັ້ນນະວ່າ ບໍ່ແມ່ນຮູ້ອະນິດຈັງ ທຸກຂັງ ອະນັດຕາແລ້ວ ແລ້ວກໍບໍ່ເຮັດຫຍັງ ມັນກໍບໍ່ແມ່ນ. ຊີວິດມັນກໍຊິລຳບາກ. ກໍດູແລຄອບຄົວໄປ ໃຫ້ສັງຄົມຢູ່ໄດ້ ຄອບຄົວຢູ່ໄດ້. ອີກຢ່າງໜຶ່ງ ການສູ້ຊີວິດນີ້ເນາະ ເວົ້າຫຼາຍແຕ່ມື້ນີ້ ເລື່ອງມື້ຫວຍອອກ ມື້ຫວຍອອກກໍເວົ້າກັບເລື່ອງເສດຖະກິດໄປເນາະ. ກໍຢ່າໃຫ້ ນີ້ລະສອນຢ່າໃຫ້ຫຼິ້ນຫວຍ ບໍ່ຕ້ອງຫຼິ້ນຫວຍ ໃຫ້ສູ້ກັບຊີວິດໃນດ້ານອື່ນເອົາ. ຊີວິດນີ້ຫຼາຍຄົນເຫັນເຂົາ ເຫັນຄົນອື່ນມີເງິນມີທອງ ນ້ອຍໃຈ ເຂົາຄືຈັ່ງຊັ້ນ ເຂົາຄືຈັ່ງຊີ້ ເຂົາຄືລວຍແທ້ ພໍ່ແມ່ເຂົາຄືໃຫ້ມາດີແທ້ ບຸນເກົ່າເຂົາຄືຫຼາຍແທ້. ບຸນເກົ່າເຂົາອາດຊິມີ ເຮົາກໍອາດຊິມີບຸນເກົ່າກໍໄດ້ ໃຜຊິໄປຮູ້? ເຮົາຂໍໃຫ້ເຮົາພະຍາຍາມບ້າງ ບຸນເກົ່າມັນກໍສົ່ງມາສ່ວນໜຶ່ງ ແຕ່ວ່າບຸນເຮົາຊິສ້າງນີ້ກໍອີກສ່ວນໜຶ່ງຄືກັນ. ສິ່ງທີ່ດີທີ່ສຸດຄືຢ່າໄປແຂ່ງກັບໃຜ ບໍ່ຕ້ອງໄປແຂ່ງກັບຜູ້ນັ້ນຜູ້ນີ້ດອກ. ຫຼາຍຄົນຄິດຊິແຂ່ງກັບຜູ້ນັ້ນ ກູຊິເອົາຊະນະບັກນັ້ນໃຫ້ໄດ້. ຢ່າ ບໍ່ຕ້ອງ ເອົາຊະນະບັກອັນເນີ້ຍ ບັກໃນໃຈເຈົ້າຂອງນີ້ໃຫ້ໄດ້ສາກ່ອນເນີ້ຍ. ຕາບໃດທີ່ເຈົ້າເອົາຊະນະເຈົ້າຂອງບໍ່ໄດ້ ຢ່າໄປແຂ່ງຄົນອື່ນເຖາະ. ນີ້ ສິ່ງສຳຄັນທີ່ສຸດຄືແຂ່ງກັບຕົວເອງ. ທຳວັນນີ້ໃຫ້ດີ. ມື້ວານເຮົາເຮັດອີ່ຫຍັງບໍ່ດີ ມື້ນີ້ເຮົາປັບປຸງ. ເຮົາປ່ຽນຈາກການທຳບໍ່ດີຂອງມື້ວານ ມື້ນີ້ມາເຮັດໃຫ້ດີຂຶ້ນກວ່າເກົ່າ. ມື້ວານຂີ້ຄ້ານຕິ ມື້ນີ້ຂະຫຍັນຈັກໜ່ອຍກ່ອນນາ. ນີ້ແຂ່ງກັບໂຕເຈົ້າຂອງນີ້ສຳຄັນທີ່ສຸດ. ຢ່າໄປບືນໃສ່ກັບຄົນອື່ນ. ແຕ່ໂຕເຈົ້າຂອງກໍຍັງແຂ່ງເຈົ້າຂອງບໍ່ໄດ້ແລ້ວ ຊິໄປແຂ່ງກັບຄົນອື່ນເຮັດຫຍັງ? ນີ້ສຳຄັນທີ່ສຸດເລີຍ. ຫຼາຍຄົນໄປອິດສາຄົນອື່ນ ຢາກໄປແຂ່ງເຂົາ ຢາກໄປເອົາດີກວ່າເຂົາ. ບໍ່ຕ້ອງ ເອົາດີກັບເຈົ້າຂອງ ແຂ່ງກັບເຈົ້າຂອງ ວັນລະນິດ ວັນລະນິດ ວັນລະ ຄືຫຼວງພໍ່ເຄີຍໂພສວ່າ ວັນລະ 1% ບໍ່ພໍ. ບໍ່ຕ້ອງໄປເອົາຫຼາຍ ເອົາມື້ລະໜ້ອຍ ລະໜ້ອຍ ລະໜ້ອຍ ເອົາຈົນເກີດຄວາມເຄີຍຊິນ. ມື້ນີ້ກູຊິເຮັດໃຫ້ດີກວ່າມື້ວານກ່ອນນາ ມື້ນີ້ກູຊິເຮັດໃຫ້ດີກວ່າມື້ວານກ່ອນນາ. ຂະຫຍັບໄປເທື່ອລະກ້າວ ລະກ້າວ ລະກ້າວ ແລ້ວມັນກໍຊິດີເອງ. ມັນດີກວ່າໄປຫາແຂ່ງຄົນອື່ນເປັນຮ້ອຍເທື່ອພັນເທື່ອ ຄັນແຂ່ງກັບເຈົ້າຂອງໄດ້. ນີ້ແຫຼະ ຄົນເຮົາຢ່າໄປແຂ່ງ ຢ່າໄປແຂ່ງກັບຄົນອື່ນ ໃຫ້ແຂ່ງກັບຕົວເຈົ້າຂອງເປັນດີທີ່ສຸດ. ອີກສຳຄັນອີກອັນໜຶ່ງ ຫຼາຍຄົນເປັນນ້ຳເຕັມແກ້ວ. ໂອ້ຍ ຂ້ອຍຮູ້ວ່າຂ້ອຍເກັ່ງແລ້ວລະ ຂ້ອຍເລື່ອງນັ້ນເລື່ອງນີ້. ຄັນມີຄົນເວົ້າຫຍັງຂຶ້ນ ບໍ່ຟັງດອກ. ຄິດວ່າເຈົ້າຂອງເກັ່ງ ບໍ່ເຄີຍຫາຄວາມຮູ້ເພີ່ມເຕີມ. ອັນນີ້ກໍບໍ່ຖືກ ເພາະວ່າໂລກນີ້ມັນພັດທະນາໄປເລັວ ຄືຈັ່ງຫຼວງພໍ່ວ່າລະ ນີ້ກໍໃກ້ຊິສິ້ນປີແລ້ວ ໂລກພັດທະນາໄປເລັວມາກ. ບາງຄັ້ງຄວາມຮູ້ນະ ທີ່ເຮົາຮູ້ແຕ່ເກົ່າໆມານີ້ ລ້າສະໄໝກໍໄດ້ນະ. ຄວາມຮູ້ນະ ມັນລ້າສະໄໝເປັນເດ້ ບໍ່ແມ່ນວ່າລ້າສະໄໝບໍ່ເປັນເດ້. ເຮົາຕ້ອງພັດທະນາຫາຄວາມຮູ້ ໄປກັບປັດຈຸບັນນະການໃຫ້ໄດ້ ໄປກັບອະນາຄົດໃຫ້ໄດ້. ເຮົາເພື່ອສຶກສາຫາຄວາມຮູ້ນີ້ ເຮົາຕ້ອງຮຽນຮູ້ເດ້. ບໍ່ແມ່ນວ່າເອົາຄວາມຮູ້ເກົ່າໆມາຈົນເຖິງຊຸມື້ນີ້ແລ້ວ ຊິວ່າເຈົ້າຂອງເກັ່ງ ເຈົ້າຂອງດີບໍ່ໄດ້. ສິ່ງເກົ່າໆນີ້ ຄືຈັ່ງຟິມ ມ້ວນຟິມເກົ່າໆ ແມ່ນບໍ່? ຖ່າຍຮູບ ຄັນເຮົາຊິໄປວ່າໝັ້ນໃຈຢູ່ກັບຟິມ ກັບຟິມຫັ້ນ ຊຸມື້ນີ້ບໍ່ມີ ມີດິຈິຕອນເບິດແລ້ວ ຖ່າຍຮູບກໍໄດ້ ແມ່ນບໍ່? ສ່ວນມາກເຂົາຊິບໍ່ມີຟິມແລ້ວ ບໍລິສັດຟິມລົ້ມລະລາຍແລ້ວ. ນັ້ນແຫຼະຄືຄວາມຮູ້ເກົ່າໆ ປຽບກັນນະນາ ວ່ານີ້ຄືຄວາມຮູ້ເກົ່າໆ. ເຮົາຊິເກັບຄວາມຮູ້ເກົ່າໆມາໃຊ້ຮອດສະໄໝຊຸມື້ນີ້ ໂອ້ຍ ການລ້າງຟິມຈັ່ງຊັ້ນ ການຈັ່ງຊີ້ ຊຸມື້ນີ້ບໍ່ມີແລ້ວ. ນັ້ນ ຮູ້ບໍ່? ຮູ້ໄດ້ ແຕ່ວ່ານຳມາໃຊ້ບໍ່ໄດ້ແລ້ວ. ນີ້ລະ ໃຫ້ພັດທະນາເຈົ້າຂອງຕະຫຼອດເວລາ ຮຽນຮູ້ຕະຫຼອດເວລາ ໃຫ້ເປັນບຸກຄົນທີ່ນ້ຳໄມ່ເຕັມແກ້ວ ໃຫ້ເປັນນ້ຳບໍ່ເຕັມແກ້ວ ໃຫ້ໄດ້ເຕີມໄດ້ຕະຫຼອດເວລາ. ແຕ່ຊິເວົ້າໃຫ້ຟັງອັນໜຶ່ງ ຄວາມຮູ້ໃໝ່ໆຊຸມື້ນີ້ ໄປຮັບເຂົ້າມາແລ້ວກໍຕ້ອງມາຄິດວິເຄາະຕຶກຕຣອງນຳເດ້. ບໍ່ແມ່ນວ່າໄດ້ຄວາມຮູ້ມາແລ້ວ ຈັດເລີຍ ຕາມເລີຍ. ລາງເທື່ອຄວາມຮູ້ທີ່ໄດ້ມານີ້ ອາດຈະໄມ່ຖືກຕ້ອງກໍໄດ້. ເຮົາຕ້ອງຄິດວິເຄາະຕຶກຕຣອງໃນສິ່ງທີ່ເຮົາໄດ້ມານັ້ນກ່ອນ ມັນຈັ່ງຄ່ອຍຊິແມ່ນ. ບາງຄົນໄດ້ຄວາມຮູ້ມາ ຄວາມຮູ້ຜິດໆ ເຮັດໄປທົ່ວທີບທົ່ວແດນ. ຊຸມື້ນີ້ມັນກໍມີເຟກນິວຄືກັນ ຄວາມຮູ້ທີ່ໄດ້ມາກໍໄດ້ ບໍ່ຖືກກໍໄດ້. ເຮົາເອົາມາຄິດໃໝ່ ວິເຄາະດີໆ ແລ້ວຈັ່ງຄ່ອຍລົງມືເຮັດຕາມທີ່ເຂົາວ່ານັ້ນ. ນີ້ລະ ຄືວ່າຫາຄວາມຮູ້ ໄປຟັງໃຫ້ຫຼາຍ ໄປດູໃຫ້ຫຼາຍ ອ່ານໜັງສືແດ່. ຖ້າບໍ່ອ່ານໜັງສື ຖ້າເຮົາບໍ່ໄດ້ອ່ານໜັງສື ສົມມຸດລາງຄົນກໍອາດຊິບໍ່ໄດ້ອ່ານໜັງສືເລີຍ ແມ້ແຕ່ມື້ລະໜ້າ. ຫຼວງພໍ່ກໍອ່ານແດ່ບໍ່ແດ່ ແຕ່ວ່າສິ່ງສຳຄັນທີ່ສຸດຄືເຮົາມີໂທລະສັບ. ອັນນີ້ຫາຄວາມຮູ້ໄດ້ເຍອະເລີຍ. ເປີດຫາຄວາມຮູ້ ບໍ່ແມ່ນຊິເປີດເບິ່ງແຕ່ຊີຣີ ບໍ່ແມ່ນຊິເປີດເບິ່ງແຕ່ຫຼິ້ນເກມ. ຄວາມຮູ້ຢູ່ໃນໂທລະສັບເຮົາເຍອະ ເຍອະ ແລະ ເຖິງເຍອະມາກ. ເຮົາສາມາດທີ່ເປີດຫາໄດ້ທັນທີເລີຍ. ຢາກຮູ້ເລື່ອງຫຍັງ ເຮົາກໍເປີດຫາຄວາມຮູ້ນັ້ນ. ນີ້ຄືສຶກສາຫາຄວາມຮູ້ຕະຫຼອດເວລາ. ເພື່ອຫຍັງ? ກໍເພື່ອພັດທະນາເຈົ້າຂອງ ໃຫ້ຢູ່ໃນສັງຄົມປັດຈຸບັນນີ້ໄດ້. ທຳມະກໍເຮັດໃຫ້ໃຈເຢັນ, ແຕ່ວ່າການຮຽນຮູ້ເພື່ອຊິຢູ່ກັບສັງຄົມໃນປັດຈຸບັນນີ້ກໍສຳຄັນ. ເອົາທັງທາງໂລກ ເອົາທັງທາງທຳເຂົ້າມາປະສານກັນໃຫ້ເປັນໜຶ່ງດຽວໄດ້ ແລ້ວກໍເດີນໄປ. ຊີວິດນີ້ ຖ້າເວົ້າເຖິງເລື່ອງທາງທຳຈົນສຸດໂຕ່ງໄປນີ້ ບາງເທື່ອຊີວິດເຮົາຢູ່ຊຸມື້ນີ້ ຢູ່ກັບປັດຈຸບັນນີ້ ທາງທຳກໍຊ່ອຍເຮົາໄດ້ສ່ວນໜຶ່ງ, ແຕ່ວ່າຖ້າເຮົາທຸ່ມເທໄປກັບເລື່ອງນັ້ນຈົນສຸດອີ່ຫຼີນີ້ ເຮົາກໍບໍ່ເປັນຕາຢູ່ຄືກັນ. ເຮົາກໍຕ້ອງພັດທະນາເຈົ້າຂອງໃນຊີວິດປະຈຳວັນເຮົານຳແດ່, ທຳມາຫາກິນ, ລູກເຕົ້າເຫຼົ່າຫຼານເຮົາກໍມີ, ຄອບຄົວເຮົາກໍມີ, ເຮົາກໍຕ້ອງຢູ່ໃນສັງຄົມ, ເຮົາກໍຕ້ອງພັດທະນາໃນສ່ວນນີ້ນຳ, ພັດທະນາທັງສອງຢ່າງຄວບຄູ່ກັນໄປ. ແລ້ວກໍອີກອັນໜຶ່ງກໍຄືການ ມັນຕ້ອງມີວິໄນໃນໂຕເຈົ້າຂອງນຳ. ການພັດທະນາເຈົ້າຂອງມື້ນີ້ ຄືຈັ່ງຫຼວງພໍ່ລາວວ່າ ກ້າວໄປລະມື້ລະ 1% ກໍຊ່າງ ມັນຕ້ອງມີວິໄນໃນການເຮັດເຈົ້າຂອງໃຫ້ຂະຫຍັບຂຶ້ນໄປເທື່ອລະກ້າວລະກ້າວ. ບໍ່ແມ່ນວ່າ ມື້ນີ້ກູເຮັດ ອີກ 3 ມື້ກູກໍເສີຍ. ມັນບໍ່ໄດ້. ຄັນຂາດວິໄນແລ້ວ ຊີວິດບໍ່ສຳເລັດດອກ ເຮັດຫຍັງກໍໄດ້. ອັນນີ້ເປັນເລື່ອງຈິງ. ວິໄນເປັນເລື່ອງໃຫຍ່ທີ່ສຸດ. ເອົາ ສົມມຸດວ່າຊິໄປທຳງານນີ້ ຄັນບໍ່ມີວິໄນ ສົມມຸດເຮົາທຳງານชิ้ນໜຶ່ງລະ ເຮົາໄປໂລງງານ ເຮົາໄປທຳງານນີ້ ເຮົາໄປທຳງານໃສກໍຊ່າງ ມື້ນີ້ເຮົາກໍໄປ ມື້ອື່ນເຮົາບໍ່ຢາກໄປກໍໄດ້ ບໍ່ມີວິໄນເນາະ ຊິໄປກໍໄປ ກູບໍ່ໄປກໍໄປ ກູຊິຕື່ນ 2 ໂມງ ກູຊິໄປ 3 ໂມງ ກູຊິໄປ 4 ໂມງ ຊຶ່ງເຂົາກຳນົດໃຫ້ເຮົາໄປນີ້ 2 ໂມງ 3 ໂມງເຊົ້າ ເຮົາໄປ 4 ໂມງເຊົ້າພຸ້ນນະ ນີ້ຄືຄົນຂາດວິໄນ ຢູ່ເຮັດໄປບໍ່ໄດ້ພໍດົນດອກ ເຂົາບໍ່ໄລ່ອອກ ເພື່ອນຝູງກໍລັງກຽດ. ແຄ່ນີ້ລະ ວິໄນນີ້ກໍເລື່ອງໃຫຍ່ເດ້ ວິໄນໃນການສ້າງໂຕເຈົ້າຂອງ. ຄັນເວລາເຖິງເວລາຊິລຸກກໍລຸກ ເວລາຊິໄປກໍໄປ ໃຫ້ມີວິໄນໃນໂຕເຈົ້າຂອງ. ຄວາມສຳເລັດນີ້ສູງຢູ່ຈາກວິໄນນີ້ລະ. ລົ້ມ ລຸກ ລົ້ມແລ້ວກໍລຸກ ມີວິໄນໃນການລຸກ ສ່ຳນັ້ນເອງ. ອີກອັນໜຶ່ງຄືການລົ້ມແລ້ວກໍໃຈເຮົານີ້ໃຫ້ນິ່ງພໍ ຖ້າແມ່ນມີລົ້ມລົງໄປນີ້ໃຫ້ນິ່ງພໍ ໃຫ້ຮູ້ວ່າ ມັນກໍເປັນຈັ່ງຊີ້ຂອງມັນນັ້ນລະ ເປັນອະນິດຈັງຂອງມັນລະ ລຸກຂຶ້ນສູ້ໃໝ່. ບໍ່ມີຄົນໃດແພ້ຕະຫຼອດຊີວິດ ແລ້ວກໍບໍ່ມີຄົນໃດຊະນະຕະຫຼອດການ. ແຊ້ມໂລກບໍ່ໄດ້ຢູ່ກັບບຣາຊິນຕະຫຼອດໄປເດ້ລະ ຟຸດບອນ ແມ່ນບໍ່? ຫຼືບໍ່ໄດ້ຢູ່ກັບປະເທດໃດຕະຫຼອດໄປ ມັນກໍປ່ຽນໄປເລື້ອຍຄືກັນ. ແຊ້ມໂລກນັກມວຍຄືກັນ ມັນກໍປ່ຽນໄປເລື້ອຍຄືກັນ. ມັນບໍ່ມີຄົນໃດທີ່ຊີວິດດີຕະຫຼອດ ຫຼືວ່າຊິຊົ່ວຕະຫຼອດດອກ. ຖ້າຍາມມັນຊົ່ວ ກໍພັດທະນາໃຫ້ມັນດີຂຶ້ນ. ຄັນມັນດີແລ້ວກໍພະຍາຍາມພັດທະນາຄວາມດີໃຫ້ມັນດີໆໄປເລື້ອຍໆ ໃຫ້ມັນລົງຊ້າທີ່ສຸດ. ໃຫ້ມັນລົງ ຫຼັງຈາກເຮົາລົ້ມຫາຍຕາຍຈາກໄປພຸ້ນ ກໍຍັງຊິໄຄກວ່າລົ້ມໃນຊ່ວງທີ່ເຮົາມີຊີວິດຢູ່ນັ້ນຄືກັນ. ຫຼຸດລົງຊ່ວງນັ້ນມັນກໍຊິເຈັບ ກໍປະຄອງໂຕໄປ. ບໍ່ມີຜູ້ໃດບໍ່ເຄີຍລຳບາກ. ເນຍ ຄວາມລຳບາກນີ້ເປັນຄູ ເປັນຄູສອນທີ່ດີທີ່ສຸດເລີຍ. ຖ້າເຮົາບໍ່ເຄີຍລຳບາກ ເຮົາບໍ່ເຄີຍຍາກ ເຮົາບໍ່ເຄີຍຕົກທຸກໄດ້ຍາກ ເຮົາບໍ່ຮູ້ດອກວ່າ ຖ້າເຮົາມີຄວາມສຸກ ເຮົາຊິບໍ່ຮູ້ດອກວ່າຄວາມທຸກເປັນຈັ່ງໃດ. ຄັນບໍ່ມີສັ້ນ ເຮົາຊິບໍ່ຮູ້ວ່າໄມ້ຂອງເຮົານີ້ຍາວ. ອັນນີ້ຄືກັນ ມີຄວາມທຸກ ມີຄວາມລຳບາກ ມັນເປັນຄູສອນ. ຄັນເຮົາຂຶ້ນສູ່ທີ່ສູງນະ ເຮົາຊິໄດ້ລະມັດລະວັງວ່າ ດຽວຫາເຮົາຕົກຕ່ຳຄືເກົ່ານະ ມັນຊິເຈັບປວດນະ. ເນຍ ເອົາຄວາມລຳບາກມາເປັນຄູ ເອົາຄວາມລຳບາກມາເປັນຜູ້ສອນເຮົາ ໃຫ້ມີສະຕິ ໃຫ້ໃຊ້ຊີວິດຢ່າງບໍ່ຂາດສະຕິ ໃຫ້ໃຊ້ຊີວິດທີ່ເອີ້ນວ່າບໍ່ປະໝາດ. ຄວາມປະໝາດຄືຫົນທາງແຫ່ງຄວາມຕາຍ. ບໍ່ແມ່ນປະໝາດໃນການຂັບລົດຂັບລາເດ້ ປະໝາດໃນຊີວິດຂອງເຮົານີ້ລະ. ຢ່າປະໝາດ. ແລ້ວກໍຄືຈັ່ງຫຼວງພໍ່ວ່າ ໃຫ້ຢູ່ກັບປັດຈຸບັນ ຢ່າໄປຢື້ແຍ່ງແຂ່ງໃຜ ສ້າງເຈົ້າຂອງເນຍໃຫ້ດີທີ່ສຸດກໍພໍ. ມື້ນີ້ກູໄດ້ສ່ຳນີ້ ມື້ອື່ນກູຂະຫຍັບກະນາ. ຂະຫຍັນໝັ່ນພຽນກວ່ານີ້ກະນາ. ມື້ນີ້ກູຂະຫຍັນສ່ຳນີ້ ມື້ອື່ນກູຂະຫຍັນກວ່ານີ້ກະນາ. ມື້ນີ້ກູເຮັດໄດ້ສ່ຳນີ້ ມື້ອື່ນກູເຮັດພັດທະນາຂຶ້ນກວ່າອີກຈັກໜ້ອຍກະນາ. ໃຊ້ຊີວິດປັດຈຸບັນໃຫ້ມັນເຕັມທີ່. ບໍ່ແມ່ນວ່າມື້ໆນີ້ຫຼິ້ນຢູ່ ແລ້ວກໍຄິດວ່າກູຊິພັດທະນາ. ອັນນັ້ນມັນຄືການຂາຍຝັນ. ການພັດທະນາເຈົ້າຂອງໃຫ້ມັນດີຂຶ້ນເຮັດຈັ່ງໃດ? ກໍຊິວ່າ ໂອ້ ຝັນນີ້ບັກຍິ່ງໃຫຍ່ ແຕ່ວ່າຝັນນີ້ກໍຄືຝັນນີ້ ຖ້າບໍ່ກ້າວຂຶ້ນໄປສູ່ມັນ ເຮັດຈັ່ງໃດມັນກໍບໍ່ສຳເລັດ. ໃຫ້ເຈົ້າຝັນໃຫຍ່ປານໃດກໍຝັນໄປເຖາະ ສູ້ຄົນຝັນນ້ອຍໆ ຝັນແຕ່ລະກ້າວ ລະກ້າວ ລະກ້າວບໍ່ໄດ້. ແຕ່ສິ່ງສຳຄັນອີກອັນໜຶ່ງກໍຄື ຍິ່ງໃຫ້ຍິ່ງໄດ້ນະ. ຫຼາຍຄົນບໍ່ເຂົ້າໃຈ ເອົ້າ ຍິ່ງໃຫ້ມັນຈັ່ງຊິໄດ້ຈັ່ງໃດ? ໃຫ້ໄປມັນກໍຊິຂາດໄປ ຫາຍໄປ. ມັນບໍ່ແມ່ນເດ້. ແຮ່ງໃຫ້ແຮ່ງໄດ້. ອັນນີ້ເປັນພາສິດທີ່ຈິງໆເລີຍນີ້. ໃຫ້ຄວາມຮັກກັບເຂົາ ເຂົາກໍຕ້ອງໃຫ້ຄວາມຮັກເຮົາມາ. ໃຫ້ຄວາມເມດຕາເຂົາ ເຂົາກໍໃຫ້ຄວາມເມດຕາກັບເຮົາ. ໃຫ້ຄວາມຍິ້ມແຍ້ມແຈ່ມໃສ ໃຫ້ຄວາມສຳພັນທະໄມຕີອັນດີກັບເຂົາ ເຂົາກໍໃຫ້ສຳພັນທະໄມຕີກັບເຮົາຫັ້ນນະ. ຍາມເຂົາຕົກທຸກໄດ້ຍາກ ເຮົາໃຫ້ເງິນໃຫ້ທອງເຈືອຈຸນເຂົາ. ຍາມເຂົາມີ ຍາມເຮົາທຸກ ເຂົາກໍແນມເຫັນຄືກັນ. ຄົນແລກ ໂອ້ ນີ້ຕົວະຄົນຊ່ອຍກູ. ນີ້ ຍິ່ງໃຫ້ຍິ່ງໄດ້. ຢ່າໄປຄິດວ່າການທານຂອງພະພຸດທະເຈົ້ານີ້ເສຍປະໂຫຍດເດ້. ນີ້ແຫຼະທານ, ທານຄືການໃຫ້. ຈັ່ງຫຼວງພໍ່ໃຫ້ນີ້ ນີ້ຫຼວງພໍ່ກຳລັງໃຫ້ຄືກັນ. ໃຫ້ຄວາມຮູ້ ໃຫ້ສິ່ງຈະໂລ່ງໃຈ ນີ້ຫຼວງພໍ່ກໍໃຫ້. ຢ່າງໜ້ອຍໆທີ່ບໍ່ໄດ້ ຖ້າບໍ່ໄດ້ອີ່ຫຼີ ຄືຫຼວງພໍ່ໄດ້ຄວາມອີ່ມເອີບໃຈວ່າ ໄດ້ໃຫ້ຍາດ ພາຍາດໂຍມໄປໃນທາງທີ່ດີທີ່ຄວນແລ້ວເດີ. ນີ້ກໍໄດ້ຄືກັນ. ໃຫ້ຄວາມຮັກ ຄວາມເມດຕາ ຈັ່ງເປັນແມ່ຄ້າຄືກັນ. ເອົ້າ ລູກຄ້າມານີ້ ເຮົາກໍໃຫ້ຄວາມຍິ້ມແຍ້ມແຈ່ມໃສ ໃຫ້ຄວາມເປັນສຳພັນທະນະໄມຕີ ເປັນພີ່ເປັນນ້ອງ ໃຫ້ຄວາມຮັກກັບເຂົາ. ການໃຫ້ກໍຄືໃຫ້ຄວາມຊື່ສັດກັບເຂົາ. ບາງຄົນມາກໍຫຼອກລວງເຂົາເນາະ ຊື້ທຸລຽນຈັ່ງຊີ້ກໍຍັດທຸລຽນອ່ອນແດ່ຫຍັງແດ່ ບໍ່ມີຄວາມຊື່ສັດ ບໍ່ເປັນການໃຫ້ຄວາມເມດຕາກັບເຂົາ ບໍ່ໃຫ້ຄວາມຊື່ສັດກັບເຂົາ. ອັນນີ້ກໍເສຍ ຕໍ່ໄປທາງໜ້າກໍບໍ່ມີຄົນມາຊື້ຂອງ ມັນກໍບໍ່ໄດ້ເດ້ບາດນີ້. ຄັນເຮົາໃຫ້ສິ່ງດີໆກັບເຂົາໄປ ຄັນສົມມຸດວ່າຊື້ຂອງກໍໃຫ້ຂອງມີຄຸນນະພາບ ບັດຫຼັງເຂົາກໍຢາກມາຊື້ຂອງເຮົາອີກຄືກັນ. ນີ້ລະ ຄືວ່າຍິ່ງໃຫ້ຍິ່ງໄດ້. ບໍ່ວ່າແຕ່ໃຫ້ຫຍັງກໍຊ່າງ ໃຫ້ເງິນໃຫ້ທອງກໍຊ່າງ ໃຫ້ກັບຄົນຍາກຄົນຈົນ ເຂົາບໍ່ລືມເຮົາດອກ. ແມ່ນເຮົາກຳລັງປະສົບອຸບັດຕິເຫດອັນຕະລາຍຢູ່ ເຂົາກໍແລ່ນໄປຊ່ອຍ. ນີ້ຄືການຍິ່ງໃຫ້ຍິ່ງໄດ້. ບໍ່ຕ້ອງໄປຄິດຫຍັງຫຼາຍວ່າໃຫ້ແລ້ວຢ້ານມັນຫາຍ. ຜູ້ລາງຄົນນີ້ຂີ້ຖີ່ຂີ້ໜຽວ ເອົາປຽບ ເອົາລັດເອົາປຽບ ມັນບໍ່ດີ. ນີ້ລະ ສັງຄົມຈັ່ງຊິຢູ່ໄດ້ນຳ ແລ້ວກໍໂຕເຈົ້າຂອງກໍຊິຢູ່ໄດ້ພ້ອມ. ນີ້ລະສຳຄັນອີກອັນໜຶ່ງກໍໄດ້. ບາງຄັ້ງເຮົາລົ້ມລົງໄປນີ້ ຕັ້ງຄົນກິ້ງກຽກຢູ່ ລຸກບໍ່ຂຶ້ນ. ຊີວິດມັນມີລົ້ມ ລົ້ມແລ້ວລຸກບໍ່ຂຶ້ນ. ບໍ່ຕ້ອງໃຈເປັນຈັ່ງຊັ້ນ ໃຫ້ມີຄວາມອົດທົນໄວ້. ມັນລົ້ມໄດ້ ມັນກໍຕ້ອງລຸກໄດ້ນາ ຄິດໄວ້ໃນໃຈ ອົດທົນ. ຄວາມອົດທົນນີ້ເປັນເກຣາະຄຸ້ມຄອງໃຈທີ່ດີທີ່ສຸດອັນໜຶ່ງຄືກັນ. ຢູ່ກັບຄວາມອົດທົນ. ຫຼາຍຄົນທີ່ຂາດຄວາມອົດທົນ ລາງເທື່ອກໍຊີວິດກໍດັບໄປເລີຍກໍມີເດ້ ລາງເທື່ອທຳລາຍເຈົ້າຂອງກໍມີ. ຫຼາຍຄົນນະເດ້ ທີ່ບໍ່ມີຄວາມອົດທົນພໍ. ຄວາມອົດທົນຜ່ານໄດ້ສັກພັກໜຶ່ງ ມັນກໍປ່ຽນໄປແລ້ວ. ມັນບໍ່ກ້າທຸກຢູ່ຫັ້ນຕະຫຼອດຊີວິດ. ເພາະວ່າມື້ນີ້ມັນຍັງມີຮອຍຍິ້ມໄດ້ ມີຫົວໄດ້ ມີໄຫ້ໄດ້ ໃນມື້ໜຶ່ງມື້ໜຶ່ງມັນຍັງປ່ຽນແປງຢູ່ຕະຫຼອດເວລາ. ແລ້ວຊີວິດເຮົາມັນຊິບໍ່ປ່ຽນແປງຢູ່ບໍ? ນີ້ ອົດທົນໄວ້ຈັກໜ່ອຍ. ຖ້າມັນໄດ້ຮັບຄວາມທຸກ ອົດທົນໄວ້ຈັກໜ່ອຍ. ອີກຢ່າງໜຶ່ງ ວິທີການດັບທຸກງ່າຍໆ ຄືດັບທຸກທາງໃຈນັ້ນ ຄາວໜຶ່ງນັ້ນ ທຸກມັນເກີດ ເຮົາກໍບໍ່ຕ້ອງໄປສົນໃຈມັນດອກ ໃຫ້ມັນເກີດໄປ. ຖ້າເຮົາ ບໍ່ແມ່ນວ່າບໍ່ບັງຄັບບໍ່ໃຫ້ມັນເກີດເດ້ ມັນເກີດຂຶ້ນມາເອງໂດຍອັດຕະໂນມັດດອກ ຄວາມທຸກ ຊຶ່ງມັນແຍກອອກຈາກເຮົາຕ່າງຫາກ. ຄວາມທຸກມັນກໍຢູ່ຕ່າງຫາກ ຢູ່ອີກສ່ວນໜຶ່ງ ແຕ່ເຮົາເອົາຄວາມທຸກນັ້ນເຂົ້າມາໃສ່ໃຈ. ພໍເອົາເຂົ້າມາໃສ່ໃຈປຶບ ມັນກໍເກີດຄວາມຄິດ. ພໍເກີດຄວາມຄິດຂຶ້ນມາປຶບ ມັນກໍເອົາມາວິເຄາະໃນໃຈຂອງມັນ ກໍສະໝອງກໍເຮັດໃຫ້ເຮົານີ້ຄິດຢູ່ກັບສິ່ງນັ້ນນະ. ຖ້າເຮົາເອົາຄວາມທຸກທີ່ເຮົາຢູ່ທາງນອກ ບໍ່ເອົາມາໃສ່ໃຈ ປ່ອຍມັນໄວ້ຈັ່ງຊັ້ນລະ ເຮົາເຫັນບໍ່? ແນມເຫັນມັນລະ ມັນຄືຄວາມທຸກນະ ບໍ່ຕ້ອງໄປໃສ່ໃຈມັນນະ ບໍ່ຕ້ອງໄປຄິດນຳມັນນະ. ແລ້ວກໍວິທີແກ້ກໍຄື ຄັນມັນເຫັນຫຼາຍໆ ເຮົາບໍ່ຕ້ອງໄປວຸ່ນວາຍນຳມັນ ຄືເຮົາກັບມາເບິ່ງລົມຫາຍໃຈຂອງອານາປານະສະຕິ ຄືພະພຸດທະເຈົ້າເວົ້າໃຫ້ຟັງ ຄືພະພຸດທະເຈົ້າເພິ່ນສັ່ງສອນມາ. ຫາຍໃຈເຂົ້າເບິ່ງລົມຫາຍໃຈ ຫາຍໃຈອອກເບິ່ງລົມຫາຍໃຈ ຫາຍໃຈເຂົ້າສັ້ນກໍໃຫ້ຮູ້ ຫາຍໃຈເຂົ້າຍາວກໍຮູ້ ກຳນົດທີ່ລົມຫາຍໃຈ ເບິ່ງໄປເບິ່ງມານີ້ ເຮົາຊິບໍ່ໄປສົນໃຈຄວາມທຸກນັ້ນ. ສັກພັກໜຶ່ງຄວາມທຸກນັ້ນກໍຊິມາລາຍຫາຍໄປເອງ ໂດຍທີ່ເຮົາບໍ່ຕ້ອງໄປບັງຄັບມັນເລີຍ. ເນຍ ພະພຸດທະເຈົ້າກໍສອນໃນທາງທີ່ດີ ທີ່ຖືກ ທີ່ຄວນນີ້ກັນ ເພາະວ່າເຮັດໃຫ້ເຮົານີ້ ໃຈເຮົາສະຫງົບລົງມາໄດ້ ໃຫ້ເຮົາໄປໃນທາງທີ່ດີ. ເພິ່ນສອນດີ. ພຽງແຕ່ວ່າເຮົານີ້ເອົາຄຳສອນຂອງເພິ່ນມາໃຊ້ໃຫ້ເກີດປະໂຫຍດບໍ່? ຊີວິດປະຈຳວັນຂອງເຮົານີ້ ໃຊ້ຫຼັກທາງພຸດທະສາສະໜາຫຼາຍມາກ ເຮັດໃຫ້ຊີວິດເຮົາດີຂຶ້ນໄດ້ຫຼາຍ. ມັນມີທຸກຕິ ເຖິງມັນມີສຸກກໍຊ່າງ ສຸກກໍຢ່າໄປເຖິງຂະໜາດວ່າປີຕິກັບມັນເຖິງຂະໜາດນັ້ນ. ມັນມີສຸກຕິ ກໍຮູ້ວ່າມັນມີສຸກ ກໍປ່ອຍວາງມັນໄປຕົງນັ້ນລະ. ເພາະວ່າດຽວສຸກມັນບໍ່ແມ່ນຫຍັງເດ້ ຖ້າເຮົາໄປຍຶດຕິດກັບສຸກດົນໆນີ້ ຖ້າທຸກມາມັນກໍຊິລຳບາກໃຈ ມັນກໍຊິໄປຍຶດຕິດກັບທຸກອີກ. ສຸກກໍປ່ອຍວາງໄວ້ຫັ້ນລະ ແຄ່ຮູ້ວ່າມັນສຸກ. ທຸກກໍປ່ອຍວາງໄວ້ຫັ້ນລະ ຢ່າໄປວຸ່ນວາຍນຳມັນ ແຄ່ຮູ້ວ່າມັນທຸກ ແລ້ວກໍກຳນົດລົມຫາຍໃຈແດ່ ທຳປັດຈຸບັນນີ້ເລີຍ ທຳປັດຈຸບັນໃຫ້ດີທີ່ສຸດພໍ. ຢ່າໄປຄິດວ່າ ໂອ້ຍ ອະນາຄົດຊິເປັນຈັ່ງຊັ້ນຈັ່ງຊີ້ ຄິດໄດ້ ແຕ່ລາງເທື່ອມັນບໍ່ເປັນໄປຕາມຄວາມຄິດດອກ ມັນເຮັດໃຫ້ໃຈເຮົາວ້າວຸ່ນຊື່ໆດອກ. ໂອ້ຍ ອະນາຄົດກູຊິຈັ່ງຊັ້ນຈັ່ງຊີ້ ຄິດໄປ ລາງເທື່ອຄິດຫຼິ້ນຊື່ໆ ຄິດເສຍສະໝອງຊື່ໆ ບໍ່ເປັນຈັ່ງຄິດຊ້ຳ. ມັນມີນະທີ່ຄິດ ລອງບໍ່ເປັນຈັ່ງຄິດ ມັນເຮັດໃຫ້ເສຍສະໝອງຊື່ ຢູ່ກັບປັດຈຸບັນຂະນະດີກວ່າ. ທຳປັດຈຸບັນເນີ້ຍ ເອ ມື້ນີ້ກູຊິເຮັດຫຍັງເນາະ ຕໍ່ໄປນີ້ກູຊິເຮັດຫຍັງເນາະ ກູຊິເຮັດເນີ້ຍ ຊ່ວງຈໍ້ໆເນີ້ຍ ວາງແຜນໄວ້ໄດ້ບໍ່? ວາງແຜນໄດ້ ແຕ່ວ່າບໍ່ຕ້ອງໄປວຸ່ນວາຍ ມັນວາງແຜນໄວ້ແລ້ວ ເຮົາກໍມາເດີນຕາມ ເຮັດມື້ນີ້ລະ ເຮັດປັດຈຸບັນນະການນີ້ລະ. ປ່ອຍວາງໄວ້ ເທິງອະດີດ ເທິງອະນາຄົດ ເຮັດປັດຈຸບັນ ນັ້ນລະ ຊີວິດຊິສຳເລັດ. ຫຼາຍຄົນຂາຍແຕ່ຝັນ ຂາຍແຕ່ຝັນ ໂອ້ຍ ບໍ່ພ້ອມ ແມ່ນບໍ່? ນີ້ສິ່ງໜຶ່ງທີ່ຊີວິດທີ່ໄປບໍ່ໄດ້ ຄືຄວາມພ້ອມ. ລາງຄົນຫວັງແຕ່ຊິພ້ອມເນາະ ໂອ້ຍ ກູຢາກມີເງິນທຶນເດ້ ກູຊິລົງທຶນເຮັດອັນນີ້ ກູຊິລົງທຶນອັນນັ້ນເນາະ ໂອ້ຍ ຂາດເງິນທຶນ. ນີ້ຄອຍແຕ່ຄວາມພ້ອມ ແຮງບັນດານໃຈບໍ່ທັນມີ ດຽວສ້າງແຮງບັນດານໃຈກ່ອນ. ຈິງໆແລ້ວບໍ່ຕ້ອງເລີຍ ຊິເຮັດຫຍັງກໍຊ່າງ ເລີ່ມໄປແຕ່ມື້ນີ້ແຫຼະ. ສົມມຸດວ່າຊິທຳກິດຈະການນີ້ລະ ເກັບເງິນແຕ່ມື້ນີ້ລະ ເກັບໄປ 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 ໄດ້ສ່ວນນີ້ ຕຽມໄວ້ຊິເຮັດກິດຈະການນີ້ເນາະ. ບໍ່ພໍຄາວດອກມັນໄດ້ ແຕ່ວ່າຄັນຂາຍຝັນນີ້ ຖ້າບໍ່ເຮັດຈັ່ງຊີ້ນີ້ ຂາຍຝັນນີ້ ຄອຍຢູ່ຫັ້ນ ອາດຊິຄອຍຮອດ 10 ປີ 20 ປີ ບໍ່ໄດ້ເຮັດເລີຍກໍມີ. ແຕ່ຖ້າເລີ່ມສະສົມໄປເທື່ອລະໜ້ອຍໆ ໜ້ອຍໆ ໜ້ອຍໆ ໄດ້ເຮັດ ເຮັດເລີ່ມຈາກສິ່ງເລັກໆ ຂະຫຍັບຂຶ້ນໄປ ຂະຫຍັບຂຶ້ນໄປ ມັນໄດ້ເຮັດ ໄດ້ເຮັດແຕ່ມື້ນີ້ເລີຍ. ແຕ່ວ່າຄັນຂາຍຝັນຊິເຮັດໃຫຍ່ໆນີ້ ອີກ 10 ປີກໍບໍ່ໄດ້ເຮັດ ເພາະວ່າມັນບໍ່ພ້ອມ ມັນບໍ່ມີຄວາມພ້ອມດອກ ມັນຊິຕ້ອງຂາດນັ້ນຂາດນີ້ຢູ່ບໍ່ເຊົາ. ຊີວິດນີ້ເອົາໄປທຽບກັບຄົນອື່ນ ຄືຫຼວງພໍ່ວ່າມັນບໍ່ໄດ້ ຢ່າໄປທຽບກັບໃຜ ຢ່າໄປ ໂອ້ຍ ຊີວິດກູນ້ອຍເນື້ອຕ່ຳໃຈແທ້ເນາະ ຜູ້ນັ້ນຄືລວຍ ຜູ້ນີ້ຄືໄປກວ່າກູຄັກແທ້. ໄປທຽບເຮັດຫຍັງກັບເຂົາ? ທຽບກັບເຈົ້າຂອງ. ເອ ມື້ວານກູນີ້ບໍ່ດີນະ ມື້ນີ້ກູຊິດີຂຶ້ນກວ່າເກົ່າ. ສ່ຳນັ້ນເອງ ຊີວິດຂອງຄົນເຮົາ ຢູ່ໃຫ້ເປັນ ເຢັນໃຫ້ພໍ ໃຫ້ຮູ້ຈັກເຈົ້າຂອງ. ເນີ້ຍ ບໍ່ຕ້ອງໄປແກ່ງແຍ່ງຊິງດີກັບໃຜດອກ ຊິງດີກັບຕົວເຈົ້າຂອງນີ້ພໍ. ມື້ນີ້ກູຊິເຮັດດີຂຶ້ນກວ່າເກົ່າເນາະ ນັ້ນລະ ຊິເຮັດໃຫ້ຊີວິດເຮົາຈະເລີນກ້າວໜ້າຂຶ້ນໄປ. ນີ້ກໍມື້ຫວຍອອກກໍຢ່າສະຊື້ກັນເດີ ຫວຍກໍໄດ້ ຊື້ກໍຊື້ນ້ອຍໆ ບໍ່ມີຄົນລວຍຍ້ອນຫວຍດອກ. ອັນນີ້ກໍຫຼວງພໍ່ກໍຝາກໄວ້. ມື້ນີ້ກໍກິນເວລາຕີ 4 ມາ 10 ນາທີແລ້ວ ຫຼວງພໍ່ກໍເລີ່ມເວົ້າຊ້າໄປໜ້ອຍ ເພາະວ່າຕິດຂັດເລື່ອງນັ້ນເລື່ອງນີ້ນິດໆໜ້ອຍໆ. ນີ້ລະຊີວິດມັນຊິບໍ່ໄດ້ຕາມເປົ້າປານໃດເດ້. ລາງເທື່ອວ່າຊິວ່າຕີ 3 ເຄິ່ງ ຕັ້ງໃຈແລ້ວມັນກໍຍັງຕິດຂັດເລື່ອງນັ້ນເລື່ອງນີ້. ນີ້ລະຊີວິດໃຫ້ຮູ້ໄວ້ວ່າ ມັນບໍ່ມີອີ່ຫຍັງແນ່ນອນດອກ ມັນບໍ່ເປະ 100 ເປີເຊັນດອກ. ກໍໃຫ້ປັບໂຕເຂົ້າກັບມັນໃຫ້ໄດ້. ໃນເມື່ອມັນເວົ້າຊ້າ ເຮົາກໍເລດອອກມາໜ້ອຍໜຶ່ງ ເລດຄຳເວົ້າ ການເວົ້າກັບຍາດກັບໂຍມມາໜ້ອຍໜຶ່ງ. ເຮົາຕັ້ງໃຈໄວ້ 30 ນາທີໜຶ່ງ ກໍເຮັດໃຫ້ມັນເຕັມຊະ ເຮັດໃຫ້ມັນດີຊະ ໃຫ້ມັນຖືກຕ້ອງຊະ ກໍເທົ່ານັ້ນລະ. ນີ້ກໍໃກ້ຊິສິ້ນປີແລ້ວ ກໍອຳນວຍອວຍພອນເດີ ໃຫ້ຍາດໂຍມປະສົບຄວາມສຳເລັດໃນຊີວິດ. ແຕ່ວ່າມື້ນີ້ກໍຢ່າໄປປະສົບຄວາມສຳເລັດກັບຊື້ເລກ ກໍບໍ່ອວຍພອນດອກເລື່ອງເລກ ແລ້ວແຕ່ໃຜຊິຊື້ ບໍ່ອວຍພອນໃນເລື່ອງອັນທາງເສື່ອມດອກ. ແຕ່ວ່າຄັນອັນໃດທີ່ເຮັດໄດ້ໂດຍຊອບ ປະກອບໄປດ້ວຍທຳແລ້ວ ກໍໃຫ້ສຳເລັດໃນສິ່ງທີ່ຫວັງນັ້ນເດີ ຍາດໂຍມກໍໄດ້. ນີ້ກໍໃກ້ຊິລອຍກະທົງແລ້ວ ລອຍກະທົງກໍເປັນທຳນຽມໃໝ່ໆມານີ້ດອກ ບໍ່ແມ່ນທຳນຽມ ແຕ່ວ່າອັນໃດດີກໍເຮັດໄປ ໃຫ້ສັງຄົມມີການ ເອີ້ນວ່າມີການຮ່ວມກັນ ມີການປະຕິສຳພັນກັນ ມັນກໍດີ ມັນກໍເປັນກຸສະໂລບາຍອັນໜຶ່ງຄືກັນ ເຮັດໃຫ້ສັງຄົມໜ້າຢູ່ ບໍ່ແມ່ນວ່າຢູ່ໃຜຢູ່ມັນ ເພາະວ່າຊີວິດຂອງຄົນເຮົານີ້ມັນກໍເປັນສັດສັງຄົມ ມະນຸດເຮົານີ້ກໍຄືສັດທົ່ວໄປແຫຼະ ເປັນສັດສັງຄົມ ຕ້ອງຢູ່ຮ່ວມກັນ ມາປະຕິສຳພັນກັນກໍດີຄືກັນນັ້ນລະ. ອັນໃດມັນດີ ອັນໃດງາມກໍເຮັດໄປ ມັນບໍ່ແມ່ນທາງເສື່ອມດອກ ມັນເປັນທາງດີນັ້ນລະ. ເອົາ ສຳລັບມື້ນີ້ເນາະ ກໍຂໍໃຫ້ຈະເລີນຮຸ່ງເຮືອງໃນໜ້າທີ່ການງານທຸກຜູ້ທຸກຄົນເດີ. ຄິດຫວັງສິ່ງໃດກໍໃຫ້ປະສົບຄວາມສຳເລັດໃນສິ່ງປາດຖະໜາທຸກປະການເທີ້ນ. ຈະເລີນພອນ.